ເຂົ້າມາ. ແຕ່ບັກໂຊວຽດກັບບັກຈີນໄປຕັ້ງພັກຄອມມິວນິດອິນໂດຈີນ, ໄປຕັ້ງພັກຄອມມິວນິດຢູ່ພຸ້ນ, ຢູ່ປັກກິ່ງ, ຢູ່ຮ່າໂນ້ຍພຸ້ນ, ຢູ່ອັນນັ້ນ ມອສກູພຸ້ນ, ຕັ້ງພັກຄອມມິວນິດອິນໂດຈີນ, ເອົາທະຫານຈີນ, ທະຫານຣັດເຊຍ, ເອົາອາວຸດຈີນ, ອາວຸດຣັດເຊຍ ມອບໃຫ້, ໃຫ້ແກວຫຼາຍກອງພົນ, ສ້າງຕັ້ງກອງພົນແກວໂຮຈິມິນ, ຫວຽດມິນ, ສ້າງຕັ້ງຄອມມິວນິດລາວຂຶ້ນມາ, ສະໜັບສະໜູນດ້ານອາວຸດ, ລົງສູ່ຫວຽດນາມໃຕ້ ຊິໄປແບບໃດ? ອາເມລິກາກໍວ່າຄັກແລ້ວ ມາປ້ອງກັນ. ອາເມລິກາບໍ່ໄດ້ເຂົ້າໃຈພູມິສາດຂອງລາວເດີ ຂອງຫວຽດນາມເດີ. ອາເມລິການີ້ ໃນສະໄໝກ່ອນ ອາເມລິກາກໍບໍ່ຮູ້ຈັກເດ້. ຮູ້ ແຕ່ວ່າມັນ ຄາວກ່ອນມັນບໍ່ຄືຄູ່ມື້ນີ້ ການສື່ສານກໍບໍ່ດີຄືຄູ່ມື້ນີ້ແຕ່ກ່ອນ. ອາເມລິກາກໍເລີຍວ່າ ເອີ ມາຢູ່ຫວຽດນາມໃຕ້ ເຂົາບໍ່ມາເຮັດຫຍັງດອກ. ຂົນທະຫານເຂົ້າມາປົກປ້ອງຢູ່ຫັ້ນແຫຼະ. ແຕ່ວ່າໂຊວຽດກັບຈີນວາງແຜນຂ້າອາເມລິກາເດ້. ຕອນນັ້ນຄອມມິວນິດຍັງແຮງທົ່ວໂລກ. ຄອມມິວນິດຕາເວັນອອກ ຢູ່ໃນເຂດຢູໂຣບ, ຢູໂຣບຕາເວັນອອກ, ຄອມມິວນິດຣັດເຊຍ, ໂຊວຽດ, ຄອມມິວນິດຈີນຍັງແຂງແຮງຄາວນັ້ນ. ເຂົາຍັງເປັນອັນໜຶ່ງດຽວກັນ. ດັ່ງນັ້ນອາເມລິການີ້ນ້ອຍ, ຄັນຊິວ່ານ້ອຍກວ່າ, ນ້ອຍຫຼາຍກວ່າໝູ່. ຄົນທີ່ເປັນແບບອາເມລິການີ້ນ້ອຍ. ເຖິງຈະເກັ່ງດ້ານການທະຫານແຕ່ນ້ອຍ. ປະເທດທີ່ພ້ອມນະມີນ້ອຍ. ມີແຕ່ພວກຢາກສັບຢາກຈິກຫັ້ນຫຼາຍ. ດັ່ງນັ້ນອາເມລິກາເສຍທ່າຢູ່ຕອນນັ້ນແຫຼະ. ພໍ່ຂອງຂ້າພະເຈົ້າກໍເວົ້າ, ຖ້າເຈົ້າຊິໄປປົກປ້ອງແຕ່ເສັ້ນຂະໜານທີ 18 ບໍ, ມັນບໍ່ຢູ່ດອກ, ເພາະມັນລົງມາທາງລາວພີ້. ບັກແກວມັນກໍຂົນຕັ້ງແຕ່ພຸ້ນແຫຼະ, ແຕ່ຊຳເໜືອຊຽງຂວາງ ຂົນເຂົ້າດິນລາວ. ໂທດ. ຂົນອາວຸດທັງເວັນທັງຄືນ ຜ່ານດິນລາວເປັນ 10 ປີ. ອາເມລິກາກໍທັກທ້ວງ, ໄປປະຊຸມເທື່ອໃດກໍທັກທ້ວງເທື່ອນັ້ນ. ແຕ່ມັນບໍ່ໄດ້ຍິນ, ແກວບໍ່ໄດ້ຍິນ. ມັນກໍຕີຫົວເຂົາກັບໃຜ? ກັບບັກໄກສອນ, ກັບບັກໜູຮັກ, ກັບບັກຄຳໄຕ, ກັບສຸພັນນະວົງ. ອາໄສບ່ອນວ່າພະເຈົ້າແຜ່ນດິນໃຫ້ສອງແຂວງຫັ້ນນາ ເປັນເອກະລາດ, ເປັນໂອໂຕນອມຫັ້ນນະ. ມັນກໍຂົນອາວຸດເຂົ້າຊຳເໜືອຊຽງຂວາງນັ້ນແຫຼະ, ຂົນລົງໄປຫາໃຫ້ໃຕ້ ແລ້ວກໍເຂົ້າໄປຂະເໝນ. ຂະເໝນກໍເລີຍແຕກຍ້ອນອັນນີ້ແຫຼະ, ແຕກຍ້ອນວ່າລາວເຮົານີ້ມີຊ່ອງວ່າງວ່າເຂົາຂົນອາວຸດຜ່ານໂຮຈິມິນ, ທາງໂຮຈິມິນ. ເຫັນບໍ່? ມັນຂົນອາວຸດ 10 ປີ ຂົນລົງໄປຕີຫັ້ນນະ. ອາເມລິກາຮູ້, ພະຍາຍາມມາຕໍ່ວ່າຕໍ່ຂານກັບສຸວັນນະພູມາ. ສຸວັນນະພູມາກໍບໍ່ໄດ້ຍິນ, ມີແຕ່ເວົ້າເລື່ອງເປັນກາງ. ພວກເຮົານີ້ເປັນກາງ. ບໍ່ມີຊິໃຫ້ອາເມລິກາຕັ້ງຖານທັບໃນລາວ. ອາເມລິກາຂໍແລ້ວຂໍອີກ. ໃນເມື່ອຂໍບໍ່ໄດ້, ອາເມລິກາກໍເລີຍຂໍວ່າ ຂໍຕັ້ງຝຶກໜ່ວຍລົບພິເສດໃຫ້ຄົນລາວ ເພື່ອປ້ອງກັນປະເທດເຈົ້າ. ສຸວັນນະພູມາຈຶ່ງຕົກລົງໄດ໋. ຕັ້ງຢູ່ໃສ? ຕັ້ງຢູ່ສະຫວັນນະເຂດ, ໜອງສະພັງ. ເປັນທະຫານອາສາສະໝັກ, ເຂົາຮ້ອງວ່າ SGU Special Guerrilla Unit SGU ນະ, ໜ່ວຍລົບພິເສດ. Special ນະ, Special Force ນະ, ໄປຕ້ານພວກຄອມມິວນິດ ໄດ້ຫຼາຍພັນຄົນເດ້, ໄດ້ປະມານ 30,000 ຄົນ ລວມກັນ. ໄປຕີທົ່ງໄຫຫີນ, ໄປຕີລ່ອງແຈ້ງກໍແມ່ນພວກນີ້, ໄປຕີຢູ່ໃສກໍແມ່ນພວກນີ້, ທະຫານພວກນີ້ແຫຼະ. ຂ້າພະເຈົ້າໄດ້ໄປເປັນ 1968 69 ໄປເປັນທະຫານຢູ່ໜອງສະພັງ, ຈັ່ງໄດ້ຮູ້ຄວາມຈິງອັນນີ້. ເງິນເດືອນກະຕ່າງ, ເງິນເດືອນກອງທັບໄດ້ 2,500, ເງິນເດືອນຂອງພວກອາເມລິກາໃຫ້ໃນໜອງສະພັງ 6,900. ທະຫານລ້ານີ້ນະ, ກອງທັບນີ້ນະ ໄດ້ 2,500 ຫາ 3,000, ລວມກັບເງິນເບ້ຍລ້ຽງກັບເງິນລູກ ເຂົ້າໄປປະມານ 6,000. ແຕ່ເງິນຢູ່ໜອງສະພັງ ອັນນັ້ນເງິນເດືອນທະຫານລາບ ໃຊ້ໂສດລາໆນີ້ນະ 6900 ຖ້າອອກສະໜາມລົບໄດ້ສອງເທົ່າ. ອາເມລິກາມາແບບນີ້. ສະບາຍດີທ່ານເດືອນ. ທາງ Messenger ເບິ່ງບໍ່ໄດ້ ແຕ່ທາງ YouTube ເບິ່ງໄດ້. ເພາະບໍ່ໄດ້ເປີດ ທາງ Messenger ບໍ່ໄດ້ເປີດເດີ ບໍ່ໄດ້ເປີດໄລຟ໌ສົດເດີ. ເພາະວ່າຄັນເປີດໄລຟ໌ສົດທາງນັ້ນແລ້ວ ເພິ່ນຈະບໍ່ມາທາງນີ້ ແລ້ວກະມັນຄວບຄຸມຍາກ ເບິ່ງທັງສອງທາງເນາະ ເລີຍເບິ່ງຕັ້ງແຕ່ YouTube ແລ້ວກະແລ້ວກັນ. ອັນນີ້ແຫຼະພີ່ນ້ອງ ອາເມລິກາເສຍທ່າໂຕນີ້ ເພື່ອຮູ້ຈັກວ່າມັນຂົນອາວຸດໄປນະ ມາຖະຫຼົ່ມ ບາດນີ້ ຕັ້ງແຕ່ກີ້ຖະຫຼົ່ມຕັ້ງແຕ່ເຂດຊາຍແດນຫັ້ນ ຖະຫຼົ່ມແຕ່ຫວຽດນາມຫັ້ນ ບາດນີ້ມາຖະຫຼົ່ມເສັ້ນທາງໂຮຈິມິນນີ້ນະ ມັນຕາຍເປັນ 2 ລ້ານຄົນ ແກວຕາຍນະ ແຕ່ມັນຊ້າໄປແລ້ວ ເພາະອາເມລິກາກໍຊິຖອຍອອກຈາກຫວຽດນາມນີ້ນະ ທັງໆທີ່ໃກ້ຊິຊະນະແລ້ວໃດ໋. ພໍຂ້າພະເຈົ້າເລົ່າສູ່ຟັງນະ ຖ້າວ່າເຮັດອີກບາດໜຶ່ງນະ ຕົກເລີຍ ຫວຽດນາມລົ້ມໄປເລີຍ ລົ້ມສະຫຼາຍເລີຍ. ທຳລາຍເຂື່ອນນ້ຳແດງ ຕາຍເບິດໂລດ ຖິ້ມລະເບີດໃສ່ເຂື່ອນນ້ຳແດງຫັ້ນ. ແຕ່ອາເມລິການີ້ ມີການເມືອງພາຍໃນປະເທດລຸກຂຶ້ນ. ຄົນຫວຽດນາມເຂົ້າມາຮຽນສະໄໝກ່ອນ ເຂົາພາກັນປະທ້ວງ ພາກັນຍົວະອາເມລິກາ ຮິບປີ້ ຮິບໂປ້ ພວກເພລບອຍ ພວກຮິບປີ້ນີ້ນະ ພວກສະໄໝຄລິນຕັນ ຕໍ່ຕ້ານສົງຄາມ ກໍແບບຄືຄູ່ມື້ນີ້ແຫຼະ ຕໍ່ຕ້ານສົງຄາມນັ້ນແຫຼະ ພວກບ້ານີ້ນະ. ບໍ່ຈັກວ່າເລື່ອງໃດ ກໍວ່າແຕ່ໄດ້ຕໍ່ຕ້ານສົງຄາມ ເຂົາຮ້ອງວ່າພວກຫົວຄິດອັນບໍ່ໄດ້ສົນໃຈເລື່ອງອື່ນດອກ ເອົາແຕ່ເຫັນໂຕເອງແຫຼະພວກນີ້ນະ. ອາເມລິກາເລີຍເສຍໂຕນີ້ແຫຼະ ຖອນທະຫານອອກມາກໍຍັງເສຍຢູ່ ຕັດສິນໃຈຖອນທະຫານອອກມາ. ແຕ່ວ່າການຖອນອອກມາແລ້ວໄປເຮັດກັບຈີນ ລົ້ມໂຊວຽດຫັ້ນ ອາເມລິກາຊະນະ ພີ່ນ້ອງ. ເຫັນບໍ່? ການລົ້ມສະຫຼາຍຂອງໂຊວຽດນັ້ນ ເປັນຜົນມາຈາກສົງຄາມຫັ້ນແຫຼະ ເຮັດໃຫ້ໂຊວຽດທຸ່ມເທເງິນໄປທົ່ວໂລກ ເພື່ອຊິສ້າງຄອມມິວນິດເພິ່ນຫັ້ນນະ ແຕ່ສຸດທ້າຍລົ້ມສະຫຼາຍ ອາເມລິກາໄດ້ຮຳເບີເກີໄປໃຫ້ສະແຕັກຈັ່ງຢູ່ໄດ້ຫັ້ນນະ. ປະເທດຈີນກໍລົ້ມສະຫຼາຍຄືກັນພີ່ນ້ອງ ອາເມລິກາເອົາຫຍັງໄປໃຫ້ ຈັ່ງຄ່ອຍມາເປັນປະເທດຈີນຄູ່ມື້ນີ້ ຍ້ອນອາເມລິກາທັງນັ້ນພີ່ນ້ອງເອີຍ. ເຫັນບໍ່ຕອນຕຽນອັນໝິນນະ ປະເທດຈີນຍັງບໍ່ມີຫຍັງໃດພີ່ນ້ອງເອີຍ. ອາເມລິກາເຂົ້າໄປລົງທຶນ ໄປສ້າງງານ ຜູ້ໃດກໍເຫັນກັບຫູກັບຕາເບິດອັນນີ້ນະ. ຍີ່ປຸ່ນ ອາເມລິກາ ພັກພວກເຂົ້າໄປລົງທຶນຢູ່ໃນຫັ້ນ ໄຕ້ຫວັນກໍໄປລົງທຶນຢູ່ຫັ້ນ. ດຽວນີ້ເຂົາຖອນອອກມາ ຈີນມັນຊິຕາຍແລ້ວດຽວນີ້ນະ. ເຂົາຖອນໄປໃສ? ເຂົາຖອນມາຢູ່ຫວຽດນາມ. ເຂົາຖອນໄປໃສ? ເຂົາຖອນໄປອິນເດຍ. ເຂົາຖອນໄປໃສ? ເຂົາຖອນກັບຄືນປະເທດ. ປະເທດຈີນລຳບາກໄດ໋ດຽວນີ້ພີ່ນ້ອງ ແລະຊິມາເຮັດສົງຄາມກັບໄຕ້ຫວັນ. ຂ້າພະເຈົ້າວ່າ ສະບາຍດີທ່ານເມກລອຍ ຊິເຮັດສົງຄາມກັບໄຕ້ຫວັນ ອາເມລິກາເຂົາປົກປ້ອງໄຕ້ຫວັນຢູ່ແລ້ວ ຍີ່ປຸ່ນເຂົາປົກປ້ອງໄຕ້ຫວັນຢູ່ແລ້ວ. ເປັນຫຍັງອາເມລິກາຈຶ່ງຕັ້ງຖານທັບລອຍໄວ້ຢູ່ໃນຟີລິບປິນ? ງຽບໆຢູ່ປັດຈຸບັນນີ້ ແມ່ນອາເມລິກາຕັ້ງຖານທັບຢູ່ໃນຟີລິບປິນ. ແຕ່ກ່ອນນັ້ນເຂົາອອກຈາກຟີລິບປິນນັ້ນ ສະໄໝອັນຟີລິບປິນຄາວນັ້ນໄລ່ອາເມລິກາກັບບ້ານຫັ້ນ ແບບພ້ອມກັນກັບໄທຫັ້ນນະ. ດຽວນີ້ອາເມລິກາກັບຄືນມາຕັ້ງຖານທັບໃນຟີລິບປິນ. ຟີລິບປິນໄດ້ປະໂຫຍດພີ່ນ້ອງ. ປະເທດໄທກໍເລີຍຈ່ອຍ. ເຂົາກໍຢາກມາຕັ້ງຢູ່ ເຂົາຢາກຕັ້ງຢູ່ອຸດສະພາວ ຂ້າພະເຈົ້າໄດ້ຍິນ. ແຕ່ວ່າພວກສົນທິມັນບໍ່ຢາກໄດ້ ເຂົາກໍເລີຍໄປຕັ້ງຢູ່ຟີລິບປິນ. ຟີລິບປິນກໍໄດ້ວຽກໄດ້ງານ ໄດ້ຄົນໄດ້ງານ ໄດ້ເງິນ ໄດ້ເສດຖະກິດໄຫຼສະພັດ. ຟີລິບປິນມິດງຽບ ດຽວນີ້ບໍ່ປາກ. ເປັນໝີກິນເຜິ້ງ ຟີລິບປິນດຽວນີ້ ເຫັນບໍ່? ຜູ້ເສຍປຽບກໍແມ່ນຫຍັງ? ປະເທດໄທ. ແທນທີ່ຊິໄດ້ເຂົ້າມາ ເສຍປຽບ. ລາວເຈົ້າໄດ້ຫຍັງ? ລາວເຈົ້າເປັນຜູ້ຊະນະໝູ່ ແຕ່ພ່າຍແພ້ທາງດ້ານເສດຖະກິດ ພ່າຍແພ້ທາງດ້ານການເມືອງພາຍໃນ. ຄົນລາວແຕກແຍກກັນ ຕ້ອງປົບໜີຈາກປະເທດ. ດຽວນີ້ມາຮ້ອງຄົນລາວທີ່ໄລ່ໜີກັບຄືນ. ວກເຈົ້າຄິດວ່າແມ່ນໃຜຊະນະ? ພວກເຈົ້າຄິດວ່າໃຜຊະນະ? ຂ້າພະເຈົ້າວ່າພວກໜີຊະນະ. ເຂົາລອດຕາຍມາແລ້ວ ເຂົາມີຢູ່ມີກິນ. ແມ່ນບໍ່ ກູຫວ່າງໆ? ກໍຄືຂ້າພະເຈົ້າເວົ້ານັ້ນແຫຼ້ວ. ຂ້າພະເຈົ້າກໍເວົ້າຄັກປານນັ້ນແຫຼະ ພວກທ່ານບໍ່ເຂົ້າໃຈບໍ່? ສຸດຄັກ ຂ້າພະເຈົ້າເວົ້ານະ ຂ້າພະເຈົ້າເວົ້າຄວາມຈິງ ວ່າມາຕົກຢູ່ໃນນີ້ ແທນທີ່ມັນຊິທຸກ ແທນທີ່ມັນຊິຍາກ ມັນພັດບໍ່ທຸກບໍ່ຍາກ ພັດມີຢູ່ມີກິນ. ເຫັນບໍ່ລະ? ມາຮອດປະເທດນອກນີ້ນະ ມັນມີຢູ່ມີກິນ ມັນບໍ່ອຶດບໍ່ຢາກ. ຄວາມຊົງຈຳວັນແລກໃນປະເທດແຄນາດາ ວັນທີ 16 ຕຸລາຄົມ 1 ຄ່ຳ ກໍ 86 ເປັນວັນທີ່ຜົມໄມ່ມີວັນລືມ. ວັນນັ້ນຄອບຄົວຂອງຜົມເດີນທາງມາເຖິງສະໜາມບິນມິຣາເບລ ໃນຈັງຫວັດຄວີເບັກ ປະເທດແຄນາດາ. ທັນທີທີ່ກ້າວອອກຈາກສະໜາມບິນ, ລົມໜາວກໍພັດມາຕ້ອນຮັບ. ນັ້ນເປັນຄັ້ງແລກໃນຊີວິດທີ່ຜົມໄດ້ສຳຜັດຄວາມໜາວຂອງທະວີບອາເມລິກາເໜືອ. ໃບໄມ້ສີເຫຼືອງປົກຄຸມໄປທົ່ວ. ມັນສວຍງາມ, ແຕ່ກໍແປກຕາມາ. ລູກໆຂອງຜົມຖາມດ້ວຍຄວາມສົງໄສວ່າ ປະເທດນີ້ໃບໄມ້ເປັນສີເຫຼືອງແບບນີ້ທັງປີເລີຍຫຼື? ວັນນັ້ນມີນ້ອງຊາຍ, ນ້ອງສະໃພ້ ແລະ ສະປອນເຊີ ມາຮັບພາພວກເຮົາໄປເຖິງບ້ານທີ່ອົບອຸ່ນ ແລະ ປອດໄພ. ບ້ານຫຼັງນັ້ນສະປອນເຊີເຊົ່າໄວ້ໃຫ້ ພ້ອມເງິນຊ່ວຍເຫຼືອ 250 ດອນລາຕໍ່ສັບດາ. 2 ສັບດາຕໍ່ມາ ພວກເຮົາເລີ່ມຈັດການເອກະສານສົ່ງລູກເຂົ້າຮຽນ ແລະ ຫາທີ່ຮັບລ້ຽງເດັກສຳລັບລູກເລັກສອງຄົນ. ລູກສາວຄົນໂຕອາຍຸ 8 ປີ ໄດ້ເຂົ້າຮຽນໃນໂຮງຮຽນພາສາຝຣັ່ງເສດ. ພັນລະຍາຂອງຜົມໄດ້ໄປຮຽນພາສາທີ່ລັດຖະບານຈັດໃຫ້ ພ້ອມທັງໄດ້ຮັບເງິນຊ່ວຍເຫຼືອລະຫວ່າງຮຽນ. ທຳໃຫ້ຜົມຮູ້ສຶກແປກໃຈມາກວ່ານີ້ຄືປະເທດທີ່ພັດທະນາແລ້ວຈິງໆ. ສ່ວນຕົວຜົມສາມາດພູດພາສາຝຣັ່ງເສດໄດ້ບ້າງຕັ້ງແຕ່ຢູ່ລາວ, ແຕ່ຍັງໄມ່ມີງານທຳ. ສະປອນເຊີແນະນຳໃຫ້ພັກຜ່ອນ 1 ປີກ່ອນຄ່ອຍຫາງານ, ແຕ່ຜົມຢູ່ເສີຍໄມ່ໄດ້. ທຸກວັນຈຶ່ງອອກໄປເດີນຫາງານຕາມຮ້ານຄ້າ ແລະ ສະຖານທີ່ຕ່າງໆ, ພ້ອມກັບພາພັນລະຍາໄປສົ່ງທີ່ໂຮງຮຽນ, ເພາະຕ້ອງຕໍ່ລົດເມຫຼາຍຕໍ່. ໃນຊ່ວງເວລານັ້ນ, ຄວາມຮູ້ສຶກມີທັງຄວາມທຸກ ແລະ ຄວາມຫວັງປະປົນກັນ. 2 ເດືອນຕໍ່ມາ, ຜົມເຫັນໂຮງພະຍາບານແຫ່ງໜຶ່ງຕິດປະກາດຮັບພະນັກງານ, ຈຶ່ງເຂົ້າໄປຂຽນໃບສະໝັກໄວ້. ໄມ່ໜ້າເຊື່ອ, ພຽງ 1 ສັບດາຕໍ່ມາ, ມີໂທລະສັບມາຫາ, ຖາມວ່າຜົມພູດພາສາຝຣັ່ງເສດໄດ້ໄໝ? ຜົມຕອບວ່າໄດ້, ຈຶ່ງໄດ້ນັດສຳພາດ ແລະ ຜ່ານການສຳພາດຢ່າງງ່າຍດາຍ. ເປັນງານພາດທາມ, ຮຽກທຳງານເປັນຄັ້ງຄາວ, ຄ່າແຮງ 10 ດອນລາຕໍ່ຊົ່ວໂມງ. ໃນຂະນະທີ່ງານໂຮງງານທົ່ວໄປຕອນນັ້ນໄດ້ພຽງ 5 ດອນລາ, ທຳໃຫ້ຜົມດີໃຈມາກ. ຜົມຂະຫຍັນທຳງານຢ່າງເຕັມທີ່ ເພາະມີເປົ້າໝາຍຢາກຊື້ລົດ. ເມື່ອໂຮງພະຍາບານໂທມາເມື່ອໄຫຼ່ ກໍໄປທຳງານທັນທີ. ແຕ່ຫຼັງຈາກຜ່ານໄປ 5 ເດືອນ, ເລີ່ມຮູ້ສຶກເໜື່ອຍລ້າ, ເພາະງານຄືການດູແລຜູ້ປ່ວຍຕິດຕຽງ. ວັນໜຶ່ງຕ້ອງຮັບຜິດຊອບເຖິງ 8 ເຖິງ 10 ຄົນ. ແມ້ງານຈະໜັກ, ແຕ່ລາຍໄດ້ດີ ແລະ ສະປອນເຊີກໍດີໃຈໃນຄວາມພະຍາຍາມຂອງຜົມ. ຕໍ່ມາຜົມຈຶ່ງຂໍຍ້າຍໄປຢູ່ໃນເມືອງໃກ້ກັບນ້ອງຊາຍຂອງພັນລະຍາ ເພື່ອຄວາມສະດວກໃນການທຳງານ. ແຕ່ສະປອນເຊີຮູ້ສຶກໄມ່ຄ່ອຍສະບາຍໃຈ ເພາະຄິດວ່າພວກເຮົາໄມ່ພໍໃຈ. ຜົມຈຶ່ງອະທິບາຍຢ່າງຊັດເຈນວ່າບ້ານຫຼັງນີ້ຄວນໃຫ້ຄອບຄົວໃໝ່ທີ່ເພິ່ງມາເຖິງໄດ້ຢູ່ແທນ ແລະ ເງິນຊ່ວຍເຫຼືອກໍຄວນສົ່ງຕໍ່ໃຫ້ຜູ້ອື່ນ. ຄວາມຊົງຈຳວັນແລກໃນປະເທດແຄນາດາ ວັນທີ 16 ຕຸລາຄົມ. ນີ້ ອັນນີ້ຕອນທີ 3 ເດີ ຍັງຈະມີຕໍ່ເດີພີ່ນ້ອງ ເຊີນຕິດຕາມຕໍ່ເດີ. ເປັນຊີວິດຈິງຂອງລຸງສຸນທະລາແທ້ໆ ທີ່ເລົ່າອອກມານີ້ ເຖິງຈະເລົ່າໄລຍະສັ້ນໆ ເປັນເຈາະຫຍໍ້ເນື້ອໃນໃຈຄວາມ ແຕ່ຈະໄດ້ເນື້ອໃນໃຈຄວາມວ່າ ໜີດ້ວຍເຫດໃດ ໄປແລ້ວທຸກຫຼືຍາກ ກິນແບບໃດ ຢູ່ແບບໃດ ໄປແບບໃດ ຄອບຄົວເປັນແບບໃດ ຂ້າພະເຈົ້າຈະຕອບພວກທ່ານຢູ່ໃນທີ່ນີ້ທັງໝົດ ໃນຄລິບຕໍ່ໆໄປເດີພີ່ນ້ອງເດີ ອາດຈະຢູ່ໃນຊອດ ໃນຣຽວຫັ້ນແຫຼະ ຢູ່ໃນຣຽວ ຈະໂຫຼດລົງເຟສບຸກ ຈະໂຫຼດລົງຢູທູບນຳກັນ ແຕ່ວ່າເວລາມັນນ້ອຍກໍເລີຍໂຫຼດລົງບໍ່ທັນ. ດຽວນີ້ໄດ້ສາມຄລິບແລ້ວ ຈະເຮັດຄລິບທີສີ່ຕໍ່ໄປ ເປັນສາມພາສາ ພາສາໄທ ຄົນລາວຟັງກໍໄດ້ ພາສາຝຣັ່ງເສດ ພາສາອັງກິດ ສາມພາສາ ເປັນສາມພາສາ. ຈະເລີ່ມຕີຄວາມຈິງໃຫ້ຕັ້ງແຕ່ແມ່ນ້ຳຂອງນີ້ຮອດຕ່າງປະເທດໄດ້ຍິນຄວາມຈິງເນາະ. ມື້ນີ້ຂໍໂຈະເທົ່ານີ້ ອຳລາພາຈາກພວກທ່ານໄປດ້ວຍຄຳວ່າ ລາຕີສະຫວັດ Good night, bonne nuit, au revoir, à la prochaine, see you next time, see you tomorrow, à demain, au revoir, bon après-midi ເມືອງຝຣັ່ງເສດເນາະ. ບາຍບາຍ.